ሰኒ ሙያም ወሰኒ ጻብሓም ሓይሳም መተንስያትና፣ ምን እሊ እንዴ አትሌኮ እግለ ሰዓት እላ ለዳለ አክባር እቀርብ እልኩም። ተፋሲል አክባር። ሐብሬ ምን ውዛረት ዓፍየት። ኮሮና ቫይረስ እንዴ ጸንሐቶም ዲበ እስብዳልያት መራዐየት ዓፍየት ገብእ እግሎም ለዐለት አርበዕ ምዋጥኒን ማሌ ዮም 22 ሰብተምበር እስክ አብያቶም ሳርሐው። እስክ እለ ኮሮና ቫይረስ ክምሰል ጸበጠው ሐቆ ለተአከዳ ዲብለ ትፈናተ ድዋራት ዐድና ዲበ ሀለ እስብዳልያት መራዐየት ዓፍየት ገብእ እግሎም ምነ ጸንሐው ምዋጥኒን ለ309 እንዴ ሐየው፣ እስክ አብያቶም ልሳርሖ ዲብ ህለው 55 እስክ እላ ዲበ እስብዳልያት ህለው። ዲብ ኤረትርያ ብዝሔ ለኮሮና ቫይረስ ለትጸበጠው ምዋጥኒን 364 ቱ። ውዛረት ዓፍየት፣ 22 ሰብተምበር 2020። ውዛረት ሐርስ ዘሪእ ድንሽ ወጂብ ዲበ ሐረስቶት እንዴ ወዘዐት፣ እተይ ድንሽ እግል ልዕቤ ዲበ አብዝሖት ወወቀሎት ፈሀም ሐረስቶት ለረከዛት ወድዩ ለጸንሐ ጅህድ ፍገሪት ትትረከብ ምኑ ክምሰል ህሌት ተአመራ። ተፋሲሉ ምን ዓሻ ዑስማን። ውዛረት ሐርስ ዘርእ ድንሽ ወጂብ ዲብ ሐረስቶት እንዴ ዋዘዐት፣ እተይ ድንሽ እግል ልዕቤ ዲብ አብዝሖት ወወቀሎት ፈሀም ሐረስቶት ለረከዛት ወድዩ ለጸንሐ ጅህድ ፍገሪት ትትረከብ ምኑ ክም ህሌት አትአመረት። ዘርእ ድንሽ ወጂብ ዲብ ረአስለ ዲብ ዐቦት እተይ ለቡቱ ዶር ሕማማት ወባልዒን ለልክህል ክምሰልቱ እንዴ ሐበራ፣ እት መአሰሰት ብሑስ ሐርስ ሐልሐለ መመቅርሓይ አብዝሖት ዘርእ ድንሽ ወጂብ ሻብ መድሀነ መሓሪ፣ መትመዳድ ወመትነፋዕ ዘርእ ድንሽ ወጂብ ዲብ ለዐቤ መጽእ ሰበት ሀላ፣ መትነፋዕት ሐረስቶት ህዬ ምን ሄክታር ምን 250 እስክ 350 ኩንታል ረክቦ ክም ህለው ሸርሐ። እትለ ሰነት እለ እግል ሐረስቶት ለአትሀየባ 236 ሄክታር እቱ ለትዘርአ ዝያድ 4013 ኩንታል ዘርእ ድንሽ ወጂብ ዲብ ደረጀት ፍሬ ባጽሕ ክምሰል ሀላ እንዴ ሐበረ ሻብ መድሀኔ፣ አብዝሖት ዘርእ ድንሽ ዲብ ግረህ ሐረስቶት እብ ሰብ መቅደረት ዲብ ልተሌ መታብዐት ወመራቀበት እግል ትግበእ እቱ በራምጅ ክም ሀላ አብርሃ። እሊ ምን ሰነት 2015 እንዴ አንበታ እብ ገበይ መአሰሰት ብሑስ ሐርስ ለልተላሌ ወራታት አብዝሖት ዘርእ ድንሽ ወጂብ፣ ክል ሰነት ሐረስቶት ሐዳይስ ዲብ ለአቴ ለገይስ በራምጅ ክምሰልቱ እብ ተውሳክ ሸርሐ። አብዝሖት እግል ነብራ ወዲብ ሐረስቶት ለልትወዘዕ ዘርእ ድንሽ ወጂብ ዲብ መአሰሰት ብሑስ ሐርስ ጀርቤ ለገብአት እቱ ወብሑስ ወሐረስቶት እቡ ለተአከደ ክምቱ ሸርሐ። ዘርእ ድንሽ ወጂብ ዲብ ኩሎም ሐረስቶት እግል ልብጻሕ ገብእ ለሀለ ጅህድ እግል ልትዐወት፣ ዲብ ዐመልየት አብዝሖት ለአሻቁ ሐረስቶት ከም ዲመ መራዐየት ዲብ ገብእ እግሉ፣ እተዮም እግል ለዓቡ ወዘርእ ወጂብ እግል ለአፍሩ ውዛረት ሐርስ ተአትፋቅድ። ዲበ አቅሊም ጋሽ በርካ፣ ዓፍየት ንዋይ እንዴ አድመንከ፣ እተይ እግል አበርገቶት ገብእ ለሀላ ወራታት ለልትሐመድ ፍገሪት ትትረከብ ምኑ ክምሰል ህሌት፣ ዲብ መአሰሰት ዘሪእ ወንዋይ መስኡል መንጠቀት ሐርስ ግብለት ምውዳቅ ጸሓይ አሰይድ ሐይለዝጊ ሀብቴ ሐበራ። ዲብ ኩሉ አቅሊም ጋሽ በርካ ለሀላ ሐርስ ንዋይ እንዴ ተወብከ ወዓፍየቱ ዲብ ታቤዕ እግለ እብ ደረጀት ወጠን ገብእ ለሀላ ወቀየ አትመሞት ወጠለብ ሐሊብ ወስጋ አበርከቶት ልትከደም ክምሰል ሀላ አሰይድ ሐይለዝጊ እብ ተውሳክ ወደሐ። ለዐቤት ጋሪት አከዶት ዓፍየት ተዋብ ንዋይ ሰበት ገብአት፣ ለመአሰሰት ለትፈናተ ጅንስ ደዋ ሐይዋን እግል ሸዐብ እብ ለሃ ተሀይብ ክምሰል ህሌት፣ እሊ በርናምጅ እሊ ዲብ ፍዕል እግል አውዐሎት ህዬ፣ ዲብ ኩለን ምዴርያት መራክዝ መታብዐት ዓፍየት ተዋብ ንዋይ እንዴ ትከሰተ፣ ሐካይም ሐይዋናት ርቱባም ዲቡ ክምሰል ህለው ሸርሐ። እዳራት ምዴርያት ገሉጅ፣ ተሰነይ፣ ሀይኮታ፣ ጋሽ ለዓል፣ ባርንቱ ወሻምብቆ፣ እግለ ክድመት ዲበ አትመቃርሖት ለትትሐመድ መሻረከት ለአገድያ ክምሰል ህለያ እንዴ አሸረ ህዬ፣ ላመ ብዕድ ምዴርያት መሰል ሰኔት ናይ እለን ምዴርያት እለን እግል ልትለያ ትፋቀዳ። ወዱ ለህለው ወቀይ ምስል ዓፍየት ሐይዋናት እግል አከዶት ወራቀቦት እብ ውዛረት ሐርስ ለገብእ ወራታት ለሰዴ ክምሰልቱ ለሐበረ አሰይድ ሐይለዝጊ፣ ሸዐብ ምን ቅሩብ ክድመት ዓፍየት ተዋብ ንዋዩ እንዴ ረክባ፣ እብ መጆቡ ዑፊት ወደማነት ለባ ፍገሪት ሐሊብ ወስጋ እግል ትትአከድ፣ ዲቤ መስተቅበል ለበርናምጅ እበ ለትደቀበት ደረጀት ወመቅሬሕ እግል ለአተላሌ ክምሰልቱ አከዳ። ዲብ ምዴርየት እምነ ሐይሊ እዳራት ደዋዬሕ ዐዲ መከርጃ፣ እርግዛና ወሽቢህ መዲነት እምነ ሐይሊ፣ ዲብ ዮም 17 ሰብተምበር ለዘልመት በረድ ለተሓበረተ ዝላም ድቅብት፣ ዲብ 271 ሄክታር ዝሩእ እተ ለዐለ ዝረአት መደረት አጅሬት። ለመደረት ለጀሬት ዲቡ አዝረአት ዲብ ዐንበቦት ወሸውየት ባጽሕ ለዐላ ክምሰልቱ ለሐበራ በዐል መቅደረት ዐማር ብቅል ሻብ አማንኤል ገብረብርሃን፣ ጣፍ 127 ሄክታር፣ ቅርጡጥ 57 ሄክታር፣ ሽዒር ወሽንራይ ህዬ 87 ሄክታር ክምሰልቱ ሸርሐ። ሻብ አማንኤል እንደ አትላ፣ ደገጊት ዐዲ መከርጃ፣ ዐዲ መኬዳ፣ ዐዲ ገብሩ፣ አርግዛና፣ ዐዲ ብርሃም፣ ዐዲ ገፍሕ፣ ዐዲ ሒስ ወዐዲ ሐሳሮ ዝያደት ለተአዛ ዐዶታት ክምሰልቱ ወኪል ኤሪና ሐበረ። መመቅረሓይ ሽቁል መአሰሰት ፔትሮልዩም ኤሪትርያ ገዲም ሙናድል ሙሀንድስ አፈወርቂ ተስፋጽዮን፣ እበ ለዐለ ዲቡ ሕማም ዲብ ቀበት ዐድ ወካርጅ ልትዳዌ ሐቆለ ጸንሐ፣ ማሌ ለሀ ዮም 21 ሰብተምበር ዲብ 67 ሰነት ምን ዕምሩ አስተሽሀደ። ሙናድል ሙሀንድስ አፈወርቂ ተስፋጽዮን ዲብ መደት ግድለ ተሐሪር ዲብ ፈሬዕ ተዕሊም ጀብሀት ሸዕብየት እብ ለትፈናታ ደረጃት መስኡልየት ሐቆላ፣ ሐቆ እስትቅላል ህዬ፣ መመቅርሓይ መአሰሰት አጫራይ ቢትሮል ዐሰብ፣ ዲብ ውዛረት ጣቀት ወመዓድን ሙዲር መርከዝ በሐስ ወተእሂል ጣቀት፣ መመቅርሓይ ሽቁል ሚነት ባጽዕ፣ ክምሰልሁመ መመቅርሓይ መአሰሰት ፔትሮልዩም ኤረትርያ እንደ ገብአ፣ እግል ሸዕቡ ወወጠኑ መሰባል ለከድመ ምሕርባይ ቱ። ገዲም ሙናድል ሙሀንድስ አፈወርቂ ተስፋጽዮን በዐል ፈራዕ ወአብ ሰለስ ውላድ ቱ። ዓደት ቀብሩ ህዬ ማሌ ዮም 22 ሰብተምበር ሰዓት 4 ለዐስር ዲብ መቅበረት ሹሀዳ አስመራ ገብአት። መአሰሰት ፔትሮልዮም ኤሪትርያ እብ እስትሽሃድ ገዲም ሙናድል ሙሀንድስ አፈወርቂ ተስፋጽዮን ለሰመዐየ ሐዘን ዲብ ሸሬሕ፣ እግል ዓኢለቱ ወመሻቂቱ ኤማን ለህበኩም ትብል። እላ ክርን ገቢል ታ። አኽባር ካርጅ። ማሊ። ወዚር ድፋዕ ማሊ ለዐላ ባሂል ዳው፣ ረኢስ ሕኩመት መትዐደይት እንደ ገብአ እግል ልሽቄ ክምሰል ሸየመ ዔማታት አኽባር ሸርሐያ። እምበል እሊ፣ ሜርሐት ናይላ ዲበ ክፍለትላ ሐልፈ ወሬሕ ሰማን ዲበ ማሊ እንግላብ ለወዳ ሐሽም ናይብ ረኢስ እንደ ገብአ እግል ልሽቄ ይሞም ሀላ። ቀደም እላ፣ ፍንጌ ሐሽም ዐስከሪ ወመነዘመት ድወል ምውዳቅ ጸሓይ አፍሪቃ ለትበጽሐት መፋሀማት፣ ሰነት ወሰር ለትከድም ሕኩመት መትዐደይት እግል ትትአሰስ ለትብል ዐለት። ምናተ፣ ለመነዘመት እብ ሰበትለ ይሙማም ለህለው ሜርሐት ሕኩመት መትዐደይት ለህበቱ ሸርሕ አለቡ። ወቁል ወፍድለ መነዘመት እብ ሰበትለ ቀድየት እግል ልህደግ ፈጅር ዮም 23 ሰብተምበር ማሊ እግል ሊጊስ መስኢት ገብእ ዲቡ። መነዘመት ድወል ምውዳቅ ጸሓይ አፍሪቃ ሐቆላ ዲቤ ዮም 18 ወሬሕ ሰማን ለገብአ እንግላብ ዐስከሪ፣ ለምስዳር ዲባ ነስአ ሐሽም መኔዕ ክምሰል ቀረረት ወብዕዳም አንፋር ለመነዘመት ህዬ ምስል ማሊ ለልትሓደድ ሕዱዳን ክምሰል ደብአያ ለልትአመር ቱ። ለእንግላብ እብ ሰበብ መትአታይ ካርጅ ዲብ ማሊ ክሉቅ ለህላ መሻክል ክምሰል ኬለመዩ ለሓለት ምን ቅሩብ ለደሉ ጀሃት ሸርሖ። እት ሱዳን ለሳደፋ ወሓይዝ ለሰበበያ መደረት አዳም ወማል ሽንርብ እንዴ ኢተሐዬ፣ ዲበ መጽእ ወክድ ቅሩብ ዘላይም ድቁብ እግል ልምጸእ ክምሰል ቀድር ለለሐብር አዋይን ሓለት ጀው ፈርሀት ከልቀ። ጀሀት መታብዐት ሜትሮሎጂ ሱዳን፣ ዝላም ትርድት ለቡ ሒን ከረም አስክ ግርበት እሊ ወሬሕ እግል ለአተላሌ ክምሰል ቀድር ሕብርት ህሌት። ነሀር ኒል ዲበ ሐልፈያ 100 ሰነት ለኢትረአ ቅያስ ምልኤ ክምሰል ትረአ ዲቡ ተቃሪር ዲበ ለሐብሮ፣ እበ ጀሬት ብቆት ወሓይዝ ምን ልውሕዶ 103 ነፈር ክምሰል ሞተው ወዐስሮታት ብዕዳም ምክራዮም ድሊት ክምሰል ይህሌት ለተሐበር። አስክ እላ ዝያድ 100,000 ነፈር ምን መሳክቦም እንደ ሸዕተረው፣ ራድኢት ሻፍገት ልትጸበሮ ክምሰል ህለው እንደ ሐበረው ሰብ ሰልጠት ሕኩመት ሱዳን፣ መጅተማዕ ዓለም ወመአሰሳት ራድኢት እንሳንየት ጠለባት መናበረት አሳሲ ዲብ አዳለዮት እግል ልትዓወኖ ምስሎም ጠልበው። እበ ብቆት ጠቢዐት ለከልቀተ ፈርሀት ሰለስ ወሬሕ ዲብ ኩለ ለዐድ ለጸንሐ አዋጅ ብጸዓ ለዐለነት ሕኩመት ሱዳን፣ እግል ሳረዮትለ ጀሬት ደማር ወሰዳይትለ ዕረይ 2.7 ሚልዮን ዶላር እፍግርት ህሌት። እሊ ክእነ ዲብ እንቱ፣ ለወሓይዝ ዲብ ድዋራት ሀረም መረዊ ሰበት ባጽሐ፣ ከም እድንያይ ሜራስ ለሰጀለ አካናት አሱር ታሪክ ቀዳም ዲብ ብቆት ክሩይ ክምሰል ሀላ ተሐበረ። እምበል እሊ፣ ዲብ ምግባይ ክፋል መዲነት ከርቱም ለሀላ መትሐፍ ወጠኒ ሱዳን ወሓይዝ ሰበት አተ ዲቡ፣ ዲብ ቀበቱ ለዐለ አሳር ዲብ አካን ናግየት ክምሰል ገዐዘ ትሸረሐ። ናይ ደንጎበ ኸበር ሩስያ ወቤላሩስ። ቅዋት ድፋዕ ቤላሩስ ወሩስያ ማሌ ዮም 22 ሰብተምበር ምስል ፖላንድ ዲባ ለተሓድድ እርድ ቤላሩስ ተድሪብ ዐስከሪ ወደው። ውዛረት ድፋዕ ቤላሩስ ዲባ አፍገረቱ ሸሬሕ፣ ለተድሪብ ክፋል ናይላ ጄሽ ክልኤ ለደውለት ክል ዶል ለወድዉ ተድሪብ ሕበር ክምሰልቱ እንደ ሐበረት፣ እግል ጋብሆት ሐረከት እርሃብ ለአመማ ክምሰል ዐላ አፍሀመት። ለውዛረት እንደ እትሌት ለተድሪብ ዐስከሪ ለገብአት ዱለት ብዕደት ለአመመት ልእከት ክምሰል አለቡ አትአመረት። ውዛረት ድፋዕ ሩስያ እብ ጀሀታ፣ ዲበ ተድሪብ ቅዋት ፍንቱይ ክልኤ ለደውለት ወእብ ናይ ቅዋት ጀው ለተላ ተድሪብ ክምሰል ወደው እንደ ሐበረት፣ ሀደፉ አደቀቦት መዓወነት ጄሽ ክልኤ ለደውለት ክምሰልቱ ሸርሐት። እተ ተድሪብ እብ ጀሀት ሩስያ ዝያድ 900 አንፋር ቅዋት ፍንቱይ ወዝያድ 100 ለትፈናተ አስለሐት ክምሰል ሻረካ ተአመረ። እሊ ተድሪብ እሊ ፍገሪት ሕርያን ረአሰት ቤላሩስ እንደ ትቃወመው ዲበ ዐድ መቃወማት ዲበ ገብእ እቱ ለሀለ ወክድ፣ ሕኩመት ቤላሩስ አግዳ ሰበብ ናይላ ለዐር ሸዐብ መትአታይ ካርጅ ክምሰልቱ እንደ ሸርሐት፣ ምስል ፖላንድ ወሊትዌንያ ለለአትራክብ ሕዱዳ እንደ ደብአት፣ ጄሽ ዱሉይ እግል ልጽናሕ አማውር እተ ሓለፈት እቱ ወቅት ገብእ ሰበት ሀላ፣ ምን መዓውነት ጄሽ ክልኤ ለጀሀት ወኬን ልእከት ወሀደፍ ክምሰል ቡ ሙሐልሊን ዐስከርየት ለሐብሮ። እብ ጀሀት ብዕደት፣ አሜሪካ ዲብ ሊትዌንያ እት ፍርርቱ ለህሌት ጄሽ ምና ለትቀረረ እግሉ ወክድ ወኬን እግል ልጽናሕ ክምሰልቱ ለለሐብር ሸሬሕ እፍግርት ሰበት ህሌት፣ አከይ መቅሬሕ ናይለ መንጠቀት እግል ሊዚድ ልትፈረህ ሀላ። ሩስያ ዲብ ቤላሩስ ለገብእ መትአታይ ካርጅ ክምሰል ኢትክህሉ፣ አትሐዘ ምን ገብእ ህዬ፣ ለቃንጽ ሀለ ነዓር ሸዐብ እግል ልትሀወን፣ አስክ ቤላሩስ አንፋር አምን ክምሰል ትልእክ ተሐብር ጻንሐት ተ። ከሐይሳም መተንስያትና እግለ ሰዓት ዱሉይ ለዐለ አክባር እትለ እንደ ታማ ዲበ ተሌ በርናምጅ ዐዴኩም።